ସେଇପଟେ ଝିଅ ଅନେଇଛି ତ ମୁହଁକୁ। ସେଇପଟେ ଝିଅ ଏପଟେ କେହି ତାଙ୍କ ମାଲିକ ଲୋକ ନାହାନ୍ତି। ତ ମାଲିକ ସେପଟେ ତ ମୁହଁକୁ ଅନେଇଛି କଥା କବେ। ରହୁନି ଲୋ କୁମାର ପୂର୍ଣ୍ଣମୀ ସେଦିନ ପୂର୍ଣ୍ଣମୀ ନୁହେଁ ତା ପରଦିନ ପୂର୍ଣ୍ଣମୀ। गेली की फूल की से कुटरू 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 ରହ ଭଲ ନା ସେ ବସି ବସି ଦେଖନି ତାକୁ ବାନ୍ଧେଇ ଚୁଲି ବାବୁ କେମିତି ହଲୁଛି ଦେଖ ତାକୁ। କୁଟରୁ ହେଇ ତ କୁଟରୁ ହେଇ ତ କୁଟରୁ ହେଇ ତ କୁଟରୁ କୁଟରୁ କାଇ ଏଇ ତ କୁଟରୁ ଏଇ ତ କୁଟରୁ ଏଇ ତ ଏଇ ତ କୁଟରୁ ଏଇ ତ କୁଟରୁ ଏଇ ତ କୁଟରୁ ଏଇ ତ କୁଟରୁ ଖେଳୁଛୁ ନା କିଏ ମୁଣ୍ଡଟା କେତେ ଜୋର କୋଉଠି ବାଜୁ ଦିଦି ଦିଦି बाबा जन्म आइला कि जन्म आइला कि जन्म आइला कि आइला आइला সেটা ভালো ইচ্ছা হ্যাঁ এটা মনে মনে ভাবছি ঠিক করছি হ্যাঁ ভাবছি ওটা করছি ঠিক করছি হ্যাঁ ঠিক করিস ভাই কোটার মধ্যে বনে গোটা